ຄ່ະ ມັນກໍບໍ່ໄດ້ຝັນແຫຼະ ແຕ່ວ່າມາເຮັດຢູ່ນີ້ມັນບໍ່ມີຄວາມວ່າຊິບໍ່ ພະຍັນອັນຕະລາຍກໍບໍ່ມີເນາະ. ບໍ່ ບໍ່ເຈັບ ບໍ່ປ່ວຍ ບໍ່ໄຂ້. ບໍ່ໄຂ້ ສຸຂະພາບແຂງແຮງດີ ບໍ່ມີອຸບັດຕິເຫດ ບໍ່ມີຫຍັງ ເພິ່ນກໍອຸ້ມຊູ ໃຫ້ທີ່ວ່າ ເພິ່ນເປັນຈັ່ງໃດ ເພິ່ນຊິຊ່ອຍທາງສຸຂະພາບ. ສຸຂະພາບ ນອນຫຼັບຝັນດີ ກໍບໍ່ໄດ້ຝັນເຖິງເພິ່ນ ເພາະເຮົາຢູ່ນຳເພິ່ນຊຸມື້. ຈ້າ ຢູ່ນຳເພິ່ນຊຸມື້ ເຮັດງານນຳເພິ່ນຊຸມື້. ຜູ້ໃດກໍຊ່າເດ້ ຜູ້ໃດກໍຊ່າວ່າ ຄັນມາຫາເພິ່ນຍາມໃດໄດ້ໂລດ ມາຂໍນຳເພິ່ນຍາມໃດໄດ້ໂລດ ວ່າຊັ້ນວ່າ. ກໍບໍ່ໃຄ່ໄດ້ຂໍດອກ ເພິ່ນໂດນໆ ບອກຄົນອື່ນນະ ຄົນອື່ນເຂົາເຈົ້າມາຂໍ ເຂົາເຈົ້າກໍໄດ້. ບໍ່? ສ່ວນພໍ່ຂຽວເຄີຍມາຂໍເລາະ ມາໃໝ່ໆ ຖືກ ໃໝ່ໆ ໄດ້ ເພິ່ນໃຫ້ ຂໍເທື່ອດຽວ ໃນງວດ ໜຶ່ງ ຂໍເທື່ອດຽວ ເພິ່ນໃຫ້ເທື່ອດຽວ. ບາດນີ້ຄືເພິ່ນຊິໃຫ້ທາງສຸຂະພາບ ທາງຈິດໃຈ ມາກກວ່າ. ກໍແລ້ວແຕ່ຜູ້ຊິເຂົ້າ ເພິ່ນຊິໃຫ້ເນາະ. ຄ່ະ ແຕ່ພໍ່ຊ່າງຂຽວນີ້ໄດ້ງວດແລກ ມາເຮັດທີແລກ